କାଣା ଆପଣମାନେ ଜାନିଛନ୍, ରାମେଶ୍ୱରମ୍‌ରେ ଏନ୍ତା ଗୁଟେ ଅନୋଖା ମନ୍ଦିର୍ ଅଛେ, ଯେନ୍ନ କି ବିନା ଡୁବକି ଲଗେଇ କରି ହେଇଯାସି ପୁରା ତୀର୍ଥ ସ୍ନାନ? ହଁ, ମୁଇଁ ସେଇ କଥା କହୁଛେଁ, ରାମନାଥ ସ୍ୱାମୀ ମନ୍ଦିରର ସେଇ ପବିତ୍ର 22 କୁଣ୍ଡର କଥା। ମାନ୍ୟତା ଅଛେ କି ଇନର୍ ପଣ୍ଡାମାନେ ଶ୍ରଦ୍ଧାଲୁମାନଙ୍କୁ 22 ଅଲଗ୍ ଅଲଗ୍ କୁଣ୍ଡର ପାଣିରେ ସ୍ନାନ କରାସନ୍। ଆଉ ସେଟା ଫେର୍ ଦୁଇ ପ୍ରକାରର ଥିସି। ବହୁତ ଭିଡ଼ ଥିସି ନା ସେ ଜାଗାରେ। ଗୁଟେ ଟିକେଟ୍ ଅଛେ 25 ଟଙ୍କା, ଆଉ ଗୁଟେ ଟିକେଟ୍ ଅଛେ ଯେନ୍ଟା କି 250 ଟଙ୍କା। 250 ଟଙ୍କା ଦେଇକରି ଆପଣମାନେ ଯେତେବେଲେ ଯିବେ, କମ୍ ଲାଇନ୍ ଥିସି, ବହୁତ କମ୍ ଲୋକ୍ ଥିସନ୍, ଆଉ ସେନ ଆରାମସେ ସେମାନେ ଗୁଟେ ପରେ ଗୁଟେ, ଗୁଟେ ପରେ ଗୁଟେ 22ଟା କୁଆଁରେ ସ୍ନାନ କରାସନ୍। ଆଉ ଯେନ୍ଟା 25 ଟଙ୍କା ବାଲା ଥିସି ନା, ସେନ ଲକ୍ଷ ଲକ୍ଷ ଭକ୍ତଙ୍କର ଭିଡ଼ ଥିସି, ଯେନ୍ଟା କି ବହୁତ ଟାଇମ୍ ଲାଗ୍ସି। ତ ଫ୍ରେଣ୍ଡସ୍, ସେଟା ଆପଣମାନଙ୍କର ଉପରେ ନିର୍ଭର କରୁଛେ ଯେ ଆପଣମାନେ 25 ଟଙ୍କା ଦେଇକରି ସ୍ନାନ କରବେ କି 250 ଟଙ୍କା ଦେଇକରି ସ୍ନାନ କରବେ। ସେ ପଣ୍ଡିତମାନେ ସେଇ 22 କୁଣ୍ଡରୁ ନିଜେ ପାଣି କାଢ଼ିକରି ହରେକ ଭକ୍ତଙ୍କୁ ସ୍ନାନ କରାସନ୍। ଇତାର କ୍ରମ ଆଉ ନିୟମ ଶାସ୍ତ୍ରରେ ସ୍ଥିର କରାଯାଇଛେ। ଆଉ ଗୁଟେ ଆଶ୍ଚର୍ଯ୍ୟର କଥା ହଉଛେ, ଗୁଟେ ଜାଗାରେ 22ଟା କୁଣ୍ଡ ଅଛେ, କିନ୍ତୁ ସବୁ କୁଆଁର ପାଣି ଅଲଗା ଅଲଗା ଲାଗ୍ସି। କେନ୍ଟା ନୁନିଆ ଲାଗ୍ସି, କେନ୍ଟା ଖାରା ଲାଗ୍ସି, କେନ୍ଟା ମିଠା ଲାଗ୍ସି, କେନ୍ କୁଆଁର ପାଣି ଟିକେ ଉଷୁମ ଲାଗ୍ସି, ଆଉ କେନ୍ କୁଆଁର ପାଣି ପୁରା ବରଫ ବାଗିର୍ ଥଣ୍ଡା ଲାଗ୍ସି। କିଛି କୁଣ୍ଡର ପାଣି ସମୁଦ୍ରରୁ କନେକ୍ସନ୍ ଅଛେ, ଆଉ କିଛି କୁଣ୍ଡର ପାଣି ପ୍ରାକୃତିକ ଝରଣାରୁ। କହେସନ୍ କି ଇ 22 କୁଣ୍ଡରେ ସ୍ନାନ କଲେ ଆମର୍ ପାପର ବିନାଶ ହେସି ଆଉ ଆମର୍ ପୂର୍ବଜମାନଙ୍କୁ ଶାନ୍ତି ମିଲସି। ପୁରାଣରେ ବର୍ଣ୍ଣନା କରାଯାଇଛେ ଯେ ଆମେ ଯଦି ରାମେଶ୍ୱରମ୍ ମନ୍ଦିର ଯିମା ଆଉ ଇ 22 କୁଣ୍ଡରେ ସ୍ନାନ ନି କର୍ମା, ତ ଆମର୍ ଯାତ୍ରା ଅଧୁରା ରହିଯାଏସି। ଇ 22 କୁଣ୍ଡର ବିବରଣୀ ସ୍କନ୍ଦ ପୁରାଣ ଆଉ ମହାଶିବ ପୁରାଣରେ ବର୍ଣ୍ଣନା କରାଯାଇଛେ। ଇ ପାଣି କୁଣ୍ଡମାନେ ଭଗବାନ ଶ୍ରୀ ରାମଚନ୍ଦ୍ରଙ୍କର ଯୁଗରୁ ଅଛେ ବୋଲିକରି ଲୋକଙ୍କର ବିଶ୍ୱାସ ଅଛେ। ଯେତେବେଲେ ଭଗବାନ ଶ୍ରୀରାମ ରାବଣ ବଧ କଲେ ଆଉ ବ୍ରହ୍ମହତ୍ୟା ଦୋଷର ମୁକ୍ତି ପାଇବାର୍ ଲାଗି ଇ ଜାଗାରେ ପୂଜା କରିଥିଲେ। ଆପଣମାନଙ୍କୁ ପାଣି କାଢ଼ବାକେ ନି ପଡ଼େ, ଆପଣମାନେ ବେଶ ଯାଇକରି ସେ କୁଣ୍ଡ ପାଖେ ଠିଆ ହେବେ ଆଉ ସେ ପଣ୍ଡାମାନେ ପାଣି କାଢ଼ିକରି ଆପଣମାନଙ୍କର ମୁଡ଼େ ଢାଲବେ। କାଣା ଆପଣମାନେ ଏଇ କଥା ସବୁ ଆଗରୁ ଜାନିଥିଲେ? ଯଦି ହଁ, କମେଣ୍ଟରେ ଜରୁର ବତାବେ।